ଇଟା ସେ କନ୍ଦା ଏ। ଇଟା ଅମୃତଭଣ୍ଡା ଏ। ଇଟା ଚିନି ଏ। ବୋଇଲେ ଭରତ ଠଗିଦେଲା। ଫୋନ୍ ନାଇଁ କଲା, ଏଛେନ୍ ଜଲଦି ପଲେଇ ଆଉଛେ ରେ ମାମୁଁ, ଏଛେନ୍ ଇଥି ନି ଯାଉଁ ପରେ। ଲକଡାଉନ ଘୋଷଣା କରୁଛେ କହ। ଆଗେନୁ କହେତା କି ନି ହେଟା? ଆଗେନୁ କହେତା କି ନି ନା ବାଚ୍ଚା? ତ ଆମର ପହଲା ପରଠା ବାଚ୍ଚା ଖାଇବା ବନେଇ ଦବା। ମୁଗ୍ ସିଝା କାଞ୍ଚି ଅଛେ ପରି। ହେ ଦି ନେଇ ଥିବା। ଦେଖ ନା ତାକି। କାଁ କରୁଛୁ? ତପୁଛେ ଦିଆଲଟା। ନି ତ ବାର ତ ଦିଆଲ। ନି ଠଟେ ହେଇଗୋ। ଦିଆଲ ନି ତପବାର। ହେନେ ବନାଲେ ବଢ଼ିଆ ବନତା ହୋ, ହେନେ ଠିଆ ହେଇକିରି। ଯେ ଇ ଟେବୁଲଟା ନି କାମ ଦିଏ ନା, ଟେବୁଲଟା। ଛେକା ହେଇଛେ, କାଥି ଦେଖବାର୍ ନି। ଯେ ହେଲେ ବି ଇହାଦେ ଦେଖ, ଟଲୋ ଟଲୋ ବାଲେ। ହେତେ ନି କରେ। ସେ ପାଖେ ବନାମି ନା। ଦେଖ, ଓ ଫୁଲଲା। କେତେ ଟେଷ୍ଟି ଲାଗ୍ବା ଦେଖବୁ। ଏଟା ଝୁରି ଝୁରି ଯାଇଛେ ପାତିଆଟା। ପାତିଆଟା ଖୁବ୍ ଝୁରି ଝୁରି ଯାଇଛେ। ପାତିଆକେ ସେ ଆଉ ଗୁଟେ। ଇତି କର। ଏମିତି ଆନ୍। ତରା ମାନକେ ଟିକେ ଟିକେ ସେକ୍, ଭଲ ନା। କାଏଁ ଠଗିଦେଲା ବାପା? କେବେ ଲାଷ୍ଟ ଟାଇମ୍ ତମକେ କେବେ ଆସବ କହିଥିଲା ଆଉ? ପରଠା ଗୁଟେ ଖା ବାପା। ପରଠା ଗୁଟେ ଖାଇଦିଅ। ସିଙ୍ଗାଡ଼ୁ, ଆମକେ ଫେର୍ ଦିଅ ସିଙ୍ଗାଡ଼ୁ। ଟ୍ରେ ଥି ଦେ, ଟ୍ରେ ଥି ଦେ, ଆଦେ, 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 ଦେ। ଖାଇଦିଅ ଗୁଟେ। ଘରର୍ ବନାଲା ପରଠା ଏ, ଖାଇଦିଅ। ସିଙ୍ଗଡ଼ା ଯେନ୍ ଖାଉଛ। ରହ, ଟାଇମ୍ ଲାଗ୍ବା କେନ୍। ବସ୍, ଟିକେ ବଢ଼େଇ ଦେସି। ସେଥି ନି ରଖିଲୁ, ସେଥି ରଖିଲୁ, ଟ୍ରେ ଥି। ଆନ୍ ତ ନେ, ଟ୍ରେ କେ ଦେ, ରଖିଦେମା। ମାନେ କେନ୍ତା ଫୁଲୁଛେ, ତାପରେ ଗୁଟେ ଦେଖିଛେ କି ନାଇଁ, କେନ୍ତା ଫୁଲୁଛେ। ଆମର ଆଉ ଡାଲି ବୋଲିବ ନାହିଁ। ଏନ୍ତା ଏକାରେ ସବୁ ମରୁଛନ୍, ଏବେ କାଁ କରବୁ। ଆଉ କିଛି କଥା ନି ମନ କରତା। ଓ ପଗଲୁ, ତମେ ବି ଆସୁଛ ଦେଖ। ତାର ଲେୟାର ନି ହେବାର୍ କେଁ? ତ କେକରା ବି ଆଇ ନା, ତ ପାର ତ ଗୋଟେ କର। ଆଉ ରହି। ଓକେ। ବାଚ୍ଚା ହଉଛେ, ଖାଉଛନ୍ କେଁ? ଗରମ ଗରମ ଦେ, ଗରମ। ପହେଲା ଖାଏସି, ହେତ୍କି ଖୁବ୍ ଚିଟକି ଦେଇଥିଲୁଁ। ପହେଲା ଖାଏସି, ତିନିଟା ବନାଲା କି ବାଚ୍ଚା, ଖାଏସି ଆଉ ତାପରେ ଇଏ କର୍ମା କହ। ଫିର୍ ଆଗଦି ବଢ଼ମା କହ। ହେତି କର। ଯା ଗୋ ପାତିଆ ଥି କଞ୍ଚାଟା ଦିସି। ଏନ୍ତା ଫୋକସ୍ ରେ। ତରା, ତରା, ଯାହା, ତରା, ତରା କଞ୍ଚା। ଉଲ୍ଟା, ଉଲ୍ଟା ଫୁଲିବ। ନି ବଡ଼, ତରା, ତରା, ଘି ବହୁତ। ହଁ। ବାଃ, ହିରୋ ଲେଖେ ପିନ୍ଧିଛ ବାପା। ପେଣ୍ଟ ଖୁଲିଲାନେ ମାନେ ତମର। ପେଣ୍ଟ ଟିକେ ଉପର କରିଦିଅ। ଏନ୍ତା ହେଲେ ତ ଚନ୍ଦନ ଦେଖବା। ମୋର୍ ସନ୍ଧି କାଏଁ କାଡ଼ା ସନ୍ଧି ନାଚି ନାଚି ଚେରା। ଗାନା ଗୁଟେ କରବି ନା, ଚନ୍ଦନ ଖାଲି ନାଚୁଥିବୁ। ହେ କାଁ ନି କରବାର୍ ଏଥି, ଫିସ୍ ହେଇଛି। ଧୁଇକେ ଆନବି, ଯାଉଛନ୍ ଧୁଇକେ ଆନବି। ନି, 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 ପାତିଆ ନି ଆନ, ବନେ ସାର୍। ହଁ, ସବୁ ରେକର୍ଡ ହଉଛେ ତମର ଭିଡିଓ। ଗରମା ଗରମ କହନି, ଗରମ ହେବା, ଟିକେ ସିତଲି କେ ଦିଅ। ସେ ଗୁଟେ ଲୋକ୍ ଯେନ୍ କହିଥାଏ, କହିକିରି ସେ ଠଗିଦେଲା ପରେ। ପରଟା ଖାଇବି ଆଉ, ଖାଇବି। ଖଣ୍ଡେ ଦେ, ଏତି କାଁଟା ଗୁଟେ ନହେଲେ ତୁ କାଁଟା ଗୁଟେ। ଆଚାର ଟିକେ ଦେବ। ମରଚାର। କେନ୍ତା କହେସି କି? ସେଟା କାଁ ଫିଲ୍ମ କି ଏଟା? ଆଚ୍ଛା। ଚୁପ୍ ଚୁପ୍ କେ। ଚୁପ୍ ଚୁପ୍ କେ। ଏକ, ଦୁଇ, ତିନ୍, ଚାର୍। ଏଟା ତାଙ୍କର ଗୁଜରାତି ଭାଷା ଥି କହେସି ଗା। ଯେ ଆବୁ ବନା। ସରିଗଲା କାଁ ନା ଇଟା ଆମର? ରହ, ଖାଇସାରସି। ଭୋକ୍ କରୁଛି, ଦେଖୁଛୁ। ବାପା, ଆଉ ଖାଇବୁ କେଁ? ମତେ ଖାଲି ଭୋକ୍ ଲାଗୁଛି। ନା, ସେ ଟୁକେଲଟା ଏତ୍କି ଖାଇଥିବ ତୁଇ। ତାର କେନ୍ ଟୁକେଲଟା ଏତ୍କି ଖାଏସି? କେନ୍ ଟୁକେଲଟା ଏତ୍କି ଖାଏସି? କେନ୍ତା କହେସି ତ, କେନ୍ତା? ବେଶୀ ଖାଇସି ବୋଇଲେ କେନ୍ତା ବି ଜାନି କର, ଇଚ୍ଛା ହେଲା। କେନ୍ ଟୁକେଲ? କେନ୍ତା କହେଲା? କେନ୍ ଟୁକେଲ? ବାହାର କରିକି ଦେଇଦିଅ ଟିକେ। ଖାଇବ କହିଲା। ବାହାର କରିଦଉଛି, ବାହାର କରିଦଉଛି ବାପା। ଖାଇବା ପରେ। କେନ୍ ଟୁକେଲ, କେନ୍ ଟୁକେଲ? ଡିନର ବୋଇଲେ ରାନ୍ଧିକି ଦେବା। ହଁ, ହଁ। ବୋଇଲେ ପାଞ୍ଚ ଗ୍ରାମ। ଗେନ୍ଧା ନି କରବ, ଇମନ କର ଦେଖଲାଟା। ଆମେ ଦେଖମୁ ବୋଲି କହିବୁ। କିନ୍ତୁ ବହୁ ମତ। ବନା ଲୋକମାନେ ନି ଜାନେ କେ। କେତେବେଲେ ବାପା, ମୁଇଁ ହେଲେ ଆଚାର ଟିକେ ଖାଇବି, ଭଲ କର। କାଁ ଫୁଟା ନି। ଏ ବେଟା ରେ, କେନ୍ତା ଖାଇଲା ରେ ଆଚାର। ଏଟା ଖୋବ୍ ହେଇଯିବା ଦେ। କେତନି ଭୁକେ ହଉଛ? ଦୁକାନ ବି ଖୁଲମା, କାଁ କହୁଛ? ଚିନ୍ତା କରୁଛ? ଏ, ପଇସା ଭଲା ହବ, ତାକୁ ପଇସା। ଦେଖ, ପଡ଼ିଗଲା। ହଁ, ତୁଇ ନି ଖାଇଲୁ ନା? ଆଉ ମତେ ଦଉଛ କାଏଁ ଯେ ଖାଇବି? ସବୁ ତ ଖାଉଛ। ଖା, ଖା, ଖା। ତୁଇ ତ ରେକର୍ଡିଂ ଥି ବିଜି ଅଛୁ। ଠିକ୍ କହୁଛୁ। କହିଦେ ଟିକେ ଟେଷ୍ଟି ଲଗ ରହା ହୈ କହ, ଟିକେ ବନେଇକିନା ହିନ୍ଦୀ, ଓଡ଼ିଆ ଯାହା କହୁଛୁ କହ। ହ୍ୟାଲୋ ଗାଇସ୍, କର ଟିକେ। ବନଉଛ ଆଉ ସବୁ କାମ ଦଉଛ। ଆସ ଖଣ୍ଡେ ଖାଇଥିବ, ନାଇଁହେଲେ ପଛେ ଆମର ଲାଗି ନି ବଚେନ। ଖା। କ୍ୟାମେରା ଥି କିଛି ନି କହୁ। ବାଏ ହେଲେ କହିଦେ। ଆମେ ଏଖେନ୍ ଖାଇବାର୍ ଥି ବ୍ୟସ୍ତ ଅଛୁଁ କହିଦେ। ଉପରେ ବନାମା କେଁ କହ, ଜଲଦି ହେବା। ନି, ନି, ତଲେ ବନ। ଜଲଦି ଦରକାର ନ ଖାଇଲା ପରେ। ଏଖେନ୍ ଏନର୍ଜି ଟିକେ ଆସଲା। ଏନର୍ଜି ଟିକେ ଆସୁଛି। ଆମେ ହୋଟେଲ ଗୁଟେ ଖୋଲମା ନା? ପରାଠା ବନାମା। ଅଣ୍ଡା ପରାଠା, ଅଣ୍ଡା ଭୁଜିଆ ପରାଠା ନା? ଟେଷ୍ଟି ଅଣ୍ଡା ଅଛେ କି? ଅଣ୍ଡା ନି ନବ, ଅଣ୍ଡା ଆନି ପକାମା କେବେ ଗୁଟେ। ଆରେ ଦୂରେ ରହ। ପଡ଼ିଯିବା ନା ନେଲେ।